መርሐባ ብኩም ሓይሳም ወሓይሳት መታቅብለትነ፣ አዜ ለተሌ በርናምጅ ቴራብ ቱ። እትሊ ናይ ዮም በርናምጅ ቴራብ ሐቴ ምና ብዙሕ መታክል እንዴ ሐልፈት ዲብ ሐያታ ለተዐወተት ሻበት እግለ እግል ንትናወል ቱ። ሻበት ሀና እድሪስ ትትበል ምን ምዴርየት ማይህመት ተ። እላ ሻበት እላ ብዙሕ አውካድ መታክል ወመስደድ ወናይ ክደማት እጅትማዕየት ለሳድፍ ለዐላ ኩሉ እግሉ እንዴ ከሀለት፣ እትሊ ወክድ እሊ ዲብ ውዛረት ሐርስ እብ ሸሃደት እንዴ ተሐረት ዲብ ምዲርየት ማይህመት ሸቄ ለህሌት ሻበት ተ። ከዓመተን ዮመቴ ምስለ ለወዴናሃ መቃበለት እግል ንቀድምኩም ቱ፣ መታብዐት በኪተት ዲብ እምብል ዲባ ታምም ጽባጠ እግል ንትዐዴ፣ ሰልፍ እብ ታመት ስሜትኪ ወከልፍየትኪ እግል ነስተብዴ። ኮይስ፣ አወል እግል በክት ልግለ ሀብኩን እንደ ሐመድኩኩም እግል ሕለፍ ይአድርኒ። ሽኩረን። አወል ስሜቼ ሀና እድሪስ መሐመድ በሀል፣ ዲብ እለ ዐድ በህለት ዲብ ንኡስ ዞባ አሮራ ዲብ እለ ማይህመት ወለድኮ፣ ሰነት 2004 በህለት። ዲብ እለ ትወለድኮ፣ ዲብ እለ ዐቤኮ፣ ሰነት 2010 ህዬ አወላይ ፈስል አቴኮ በህለቱ። ወብላየ ክን እንደ እብል ናይ ሐያት ናይ ድራሰት ናየ አንበትኮ በህለቱ። አደ ከም ሀን አነ አነብት እንደ ህሌኮ፣ ምስል ዕምር ለዐላ ወእሊ ድራሰት አሀምየት ክምሰል በአ፣ ወላ ሐቴመ ይዐላ እግልዬ። ክን አምር ክን ደረጀት ተበጽሐከ፣ ደረስከ እምገ ክን ትበጽሕ። ምን አወላይ ስክ ራብዓይ ለበጽሐኮ፣ ስክ 17ይት፣ 15ይት ገሌ ነስእ ዐልኮ። ለምስልዬ ደርሰየ መሳኒቼ ኩሎም እግሎም እታለ ዲበ ፈስል ኬነይት አወለይት፣ ካልአይት፣ ሳልሰይት ለነስኦ ቶም። አነ ደ ራብዓይ ገሌ ክምሰል በጽሐኮ፣ ምስል ናይ ዕምር፣ ምስል ናይ ገሌ። አነ ሚ ሰበብ ቱ ምኖም ለሐምቅ ለህሌኮ? መታሊቼ ህቶም ምን ገብኦ? አነ ኩፍ 17ይት፣ 15ይት ነስእ እንደ ቤልኮ፣ ምስል ርሕዬ በህለተ አማከርኮ። ዋልዴን ኬነይት ብዙሕ ጫቅጦ ዲብዬ ዐለውኒ፣ ንእሽቶ ደሓን ክለ ዐቤት ተአምር ገሌ ልብለክ ዐለው። አደ ሙሽ ምን ደበገስከ ምን ቀይረት ምን መልሀይከ ክነ ሀምጸኮ ዲብ እምትሓን እንተ ክን ሐመቅ እተ መጥእ ምን 40 እት 40 እንደ ደቢ መረ ልሰመዐከ። ምሰል ሐተ ምስኔቼ ዐለት ኩሉ መረት ለአዋይል ገሌ ሰበት ፈግር እግል አርአ እንደ ህሌኮ፣ አነስ ምን ዐማር ምን ደገብኦከ ሐመቅ ገሌ እንደ ቤለት። ሓምሳይ ፈስል ከም አቴኮ ሳልሰይት እግል እፍገር አንበትኮ በህለት። ምና ሱሳይ ጂነር ተዐዴነ በህለት። ዲብ ጂነር ካልአይት እንደ ቤልኮ በህለት። እብ ደረጀት ደረጀት እንደ ገይሶ። ሳብዓይ ፈስል ክምሰል በጽሐኮ ኬናይት አወላይት ነስአኮ በህለት። ወለ አወላይቼ ምን ሳብዓይ አንበትኮ እበ ስክ 11 ፈስል ነፈር እንደ ይሀይቦ በህለት ተዐዴኮ። ዲብ እላ ደል ስጁል ለዐልኮ አቨሬጅ ምስል ትርአ እንደ ህሌከ ምስል ናይ ድራሰት ናይ ገሌ 89፣ 88 ቱ በህለት። ለትወቀልኮ ዲብ ፈስል ምስል ለሄናይት ጅግራ ናይ መዕሉማት ዲቡ ልትጋየስ ዲበ መድረሰት። ኩሉ ጅግራታት አወላይት ሀይበ ዐልኮን ምን ጂነር አቴኮ በህለት ቱ። ብዛት ናይ መዕሉማት ዓም ሃይ ስኩል ከም አቴኮ ከ ናይ ዲቤቲንግ፣ ናይ ዲቤቲንግ ዲቡ ምስል 11 ፈስል 10ይ ገሌ ምነ ንወዳደር ዐልነ በህለት ቱ። ምን ኬናይት ናይ ቬሪ ጉድ አቨሬጅ ሰጀልኮ በህለት ቱ። ዲብ ሳምናይ ወቡ ታስዓይ ፈስል ተዐዴኮ በህለት ቱ። ዲብ ታስዓይ አደ ምስላ ናይ የፊሒና ሕሰስ ገሌ ለሀላ ዲቡ ሸወየ ህናይ ትወዴ። ክነ አርበዕ ሕሰት ለሐምስ ሕሰት እግል ልሕፈዝ ላምድ ለዐለ ሐንገል ናይከስ ሰብዕ ሕሰት ሕፍዝ አትሐደ ያኒ በህለት። አደ ምስል ናይ ቤት ገሌ ዋልዳይቼ ብዛት አቡዬ ምስል ናይ ኮን ዐስከሪ ሰበት ገብአ። ደሓን ናይ ድራሰትኪ ውደይ ሕፈዚ እንቲ ወላ መደረሲን ከማን ሰጅዑኒ እግልዬ። ምትአባ እግል ክልኤት። እደ አነ ብዛት ለዐክሰን ለዐላይ ማትስ ፊዚክስ ተን በህለት ቱ። አብሽርኪ አግቡይ ሕፍዝት ለአርኡኒ መደረሲን ዐለው ናይ ኪምስትሪ ገሌ። ሚ ቱ ዲብ ኪምስትሪስ ለትወቀለት ሀመጢ ዲብ ፊዚክስ ተሐምቅ ገሌ እንደ ቤለው ልሰአሉኒ። አነስ ወላ ለናይ ሕፍዝ አግቡይ ናዬ ቱ ወላ ሚ ገብእ ሌኮ ይአምርኒ ገሌ እቤሉ። ዲብ ፊዚክስ ወማትስ ከም ለአናይቱኒ። ክም ሕፍዝ አግቡይ ሕፍዝ ክም አርአውኒ፣ ወላህተን ከመ ኬሚስትሪ፣ ባዮሎጂ ገሌ ጻብጠት ለዐልኮ፣ ገሌ ጽበጠን አንበትኮ። ወብለ አወላይት ዲብ ታስዓይ ክምሰልሀ ፈገርኮ፣ 10ይት ክምሰልሀ፣ 11 ፈስልከ እተ ክምሰልሀ። ላኪን እሊ እንተ ሀላ፣ ልወዳደሩኒ ለዐለው፣ ሳምናይ፣ ታስዓይ ገሌ ክም በጽሐው እት በርዶ። እሊ በርዶ እደ ወዳደረከ ምስልከ ልጃገር ለሀለ ባርደ ምን ገብእኒ፣ እንታመ ትበርድ። አነስ ፍላናይ ቱ ይዐረብ ብዬ እንደ ቤልከ ሸወየ ብርድ ትብል። ሸወየ በረድኮ ዲብ ታስዓይ በህለት ቱ። ኩሎም በህለት ቱ በርደው ገሌ ንቃጥ ናዬ ምነ ለዐለ ሸወየ ገብአ ላኪን ደሐን። ዲብ 10ይ እተ ክምሰልሀ ሸወየ ምስል ርሕዬ ዋልዴነ ኬኒ ትብሉ። አደ ለመሳኒቼ 10ይ ሐቆ በጽሐየ 11 ምስል አብካት ናይ ዐድ ንየት በን እግል ልድረሰ። ላኪን ዲበ ዐደን ገሌ ሰበት ልርእየ። ሕነ ላተ ሀና ምግል ንውደ እንቲ እግል ትድረሲ ቱ እሙር እንቲ እምኩ አቡኪ ኩሎም ዐሳክራቶም ዋልዴን በህለት ቱ። ክምሰል ከሩኩ እሙር ቱ ንየት ብክ ትድረሲ ገሌ ልብላነ ህተን። ላለ እንትን መድረሰ ምስልዬ ገሌ እብለን። ህተን ላኪን ወለ ሐቴ ብላይ ዲብ አና ድራሰቼ ዋስል አና ወሐፍዝ መደርሲን ኢትፈሀመት እግልከ ርኢናተ ገሌ ልብሉኒ። ወብላ ርእዮም 10ይ ፈስል ምስል በደል ብዝሐ ለዐላ 14 ደረሳይ ተረፍነ በህለት ቱ። ምስል 14 ደረሳይ ምስል ናይ ኮሮና ለዐላ ገሌ አዳም ሸተታ፣ ገሌ ህን ለአድመያ ምኑ ድራሰት ክምሰል ገአ። ምነ 14 ነፈር ለአወል ነስአኮ በህለት ቱ። እሊ ባበረይ 90 ቱ በህለት ዲብ 10ይ ሲ፣ ከላሰ ደቤለውነ ዐድና፣ እንቲ እግል ሳዋት እትሊ ዕምር ንኡሽ ህሌኪ ለመሳኒትኪ፣ ለተሀዴ ትትሀዴ፣ ለጌሰት ትጊስ፣ እግል ድራሰት ከም እንቲ አሚረ ርሕኪ። ረአስከ ሐር አቅበሎት አለቡ እንደ ቤለው፣ ሙሽክል ላዝም ክትጊስ እንተ ሐር ኢተአቅብል እንደ ቤለው፣ ለጫቡበ ዲብከ። ዐድ ክምሰል ለጫቡበ ዲብ አነ ሰለ ሳዋይ ይተርፈኒ ወ12 ፈስል ክሬቼ ይተርፈኒ፣ ድራሰቼ እግል እርትካዝ እግል እውድ ህሌት እየ እንዴ በሰል ኖማን አሉ ወዴኩ። ኢለቨንስ ክምሰል በጥሐና ሰለስ ነፈር ተረፍነ በህለት ቱ። ክልኦት ጅና አወል ፈረስት ሲሚስተር እንተ ህሌነ 10 ዐለው ምስልነ። ሰብዕ አድመው ምነ ሰከንድ ሲሚስተር ምስለ ሰለስ በይንየ ተረፍኮ። እብ ዲቡ ትርኤ እንደ ህሌከ ምስለ ደዋይሕ ናይከ፣ ምስለ ሓለት ድዋር ናይከ፣ እንተ ሀና እግል ሚ ትደርስ ህሌከ፣ አይ አካን ገ ትብጽሒ ተሐዲ ህሌኪ። ምን እለ እንደ ጊስክስ ፍላናይ ክኒ እንዴ ቱ ገብአ፣ ፍላናይመ ሻጥር ዐለ ክኒ እንደ በጽሐዩ። እንቲ ምን ትትአማመንክ ገይስ ህሌ። አነስ አማምነት ኢኮን ቤልኮ። ሀምጽእ ይሀምጽእ ለ12 ፈስል አክለስኮ፣ እብ ናየ እግል ልግባእ ቱ፣ እግል የአነ ካፍየት ተ ቤልኮ። ለአኑ ዲብለ አካነተ ዲብለ ዕምር እንደ ህሌኮ ቤልኮ፣ እት ቤት ነገሴኮ ይትነፈዓኒ። ዲብ ናይ ዓይለት ገለ እንደ አቴከ ህዳይ ኬነይት እግልዬመ ይትነፈዓኒ። አክየር ለ12 ፈስል አከልስ ወለ ዋጅብ ይአተምም፣ ሐኮሀ አርእዩ ቤልኮን። አቅባለቼ ነይት ረቢ ኦሮቱ አምዕል ሐቴ ተ ልትበሀል። ደላተ ህሌኮ ሞት ትረፈኒ ኢኮኒ ቤልኮን። እንትን ላኪን ሐበት አላቦኑ ክኒ ሳወ ገለ ትፈርሀ። ላላ ክምሰል እንደ ቤላ ብዙሕ ዲብ 11 ፈስል ዕንቅፋት ሳደፌኒ። አደ ወለ ዋልዳይቼ መራ ትሰጀዐኒ ዐለት። ላኪን ዲብ 11 ክምሰል በጽሐኮ ናይ ዋልዳይ ምሽ ሀላ ፈርሀት ወዴ። እለ ወለቼ ምን የጋይስ ዲኮ አነ ደስ ሐምም ዐልኮ። ክን ምሽ ምን እሸ ሐማሚት አነ ዲበ ቤት አለት ብን ሕት ክለ ምን አሽኩም ገይስ አነ አድም ምሽክለት አለቡኒ። እንቲ ላኪን እንደ ግስኪ ወገለት ላላ ይመ ደሐን ምሽክለት ያለቡኒ ብላ በህለቱ ዲቡ። አነ ከእሰጀዐ። አደ ዋልዳይም ልብለኒ፣ ክነ ዐስከሪት እብ ተለፎን አብሽርኪ፣ አነ ህሌኮ እግልኪ፣ አነ ራቅበኪ፣ ሐቴ ትብሊኒ። መጦር ለአካነት ክን ድራሳትኪ ክን እንደ ርአነ ንቃጥ ክን ዲብ ሰጅሊ ከፈ ሐር እብለሰኪ። ሐርሲ ኮ እብለሰኪ። እት ለአካን ቤትኪ መንደ ፈገርኪ እግልኪ አዳም ትትአምር፣ ርሕኪ ትቃድር፣ ፈጅር እግልነ ይትሐዲ፣ እምኪ ይትሐዲ ወአቡኪ ይትሐዲ። ነፍስኪ ትቃድር ገለ እንደ ቤለ አቡየ ሰጀዐኒ በለ። እምቤ ላኪን ፈርህ እለ ወለቼ ኢቀድርኒ፣ እደምና ገለ ትብል እግል አቡየ ተሐንሱ አምበህል 11። ኪን አቡየ ዲብለ አካን ነፈር ይሰምዓኒ በህለት ወለ ዐዱ ሐው ገሌ ለአቤለዮም ወለቼ ትጊሱ ትከረ ሳዋሃ በህለት በህለት። ወብላ 35 ዙርየት ከሬኮ ምስላ ክልኦት ምስል የልደርሶ ለዐለው በህለት። ግሩም፣ አዜ እንቲ ሻበት ክማ እግለ ሸርሕነ ዐልኪ፣ ምን ወክድ ዲብ ወክድ ዲብ ትጣወሪ ወዲብ ትጃገሪ ወተሐዲ ዲብ ጸብጣኪ ጌስክካ። ዲብ መድረሰት እግል ትፈትብሄኒ፣ አውካድ ናይለ ስዖታት ናይለ መድረሰትኪ ከፎ ትትናፈዕ እበ ዐልኪ? ለወቀት ናይ የሚቱ ናይ ምሰደ ክን ክም ሕፍዝ አዳም ከራስ ፈትሕ ክል ሐፍዝ እብል ይዓልኮኒ። አሰብሕ ትደርስ ዐልኮ ሺፍቲ፣ አሰብሕ የደርስ። ናይ ምሴ የምክን ሸቁል ቤት ገለ ለሀይበካ ምሽ እስታዝ፣ ይመ ሸቁል ቤት ብየ ገለ ብለ፣ ዋልዳይትነ ተሸቀየኒ ወከላስ እብል አድምን ዐልኮ። ናይ ምሰስ ከራስ ልትፈታሕ፣ ዛክር አዳም፣ እምትሓን ፈጅርቱ ዲብ ልብሎ፣ አው አዳም ቀደም ሳምን ለሐፍዝ፣ ሐሳብ ይዐለ እግልዬ በህለቱ ምን ለአወላይ ራብዓይ ገለ። ሐኮ እግሎም መሳኒቼ አጀኒት ዐለው አዋልድ ዐለየ። እንቱም ሰብ ከፎ ትወዱ፣ አያም እምትሓናት ሚ ትወዱ ህሌኩም እብሎም እግሎም እሰአሎም። እተ ትብለን ሊሊት ሐፍዝ እንዴ ትመየኮ ገለ ትብለነ መስንየቼ። ምን ሚ ትሐፍዝ ህሌክ እንቲ ገለ እብለ። እምትሓን ብናይኮ ሀነ፣ እምትሓን እንደ ብነ አዳም መሰክብ ገለ ትብለኒ። አደ ለሐንገል ክልኢትነ ሐቴ ትልባጽሐነ። አነ ምን ሐፍዝ ክምሰሌሃ ወምጠኮ ሰበት ይሐፈዝኮት እላተ አነ ላሊ እሰክባል ህሌኮ ህተ ለከራስ ፈትሽ ህሌት እንዴ። አደ ምን ሰዓት 7 እስክ ሰዓት 10 ለሀለ አውካድ ሐፍዝ ዕርፍ ነሲ። እንኮ ሰዓት ሐፈዝኮ ምን ገብእኒ ክኒ እትሐረክ ወገለ አብሉ። ቤት ሄነይት ዲበ ድራሰት አንተቢህ ወዛክር ወገለ ምን ረኡኒ ወለ ምን ዛከርኮ ቀደም እምትሓን በህለቱ ምን ጀረብኩ ከማተ ላሊ ተሐፍዝ ወዴ። ሰኒ ንቃጥ እግል ሀምጤ። ዲብ ክላስ ወርክ፣ ዲብ ቴስቲ መጦር ሀመጤ። እቱ ዛተ ትፈከረት ሀና ምን ተህተሚ ዐልክም ገብአክ ገለ ትብልኒ። ምን ክም ሐመ አንቲ ማ 10 ተሀመጤ አለይክ እኮ አና ሀምጠኩ ሐተ እምበል ልበጽሐና እብለ በህለትኒ። እብሊ ናምሴ ሕፍዝ ጠበጥኮ በህለት። አደ ሐምስል ናይ ሸቁል ቤት ትርአ እንደ ህሌካ ወይ ሜክአፕ ነአሙካ ክላስ ሰዓት 3 ሰዓት 4 ገለ ልብሉካ። ሸቁል ቤት ብዞሕ ዋልዳይትና ርኢቼት ኢኮን። እንቲ ወድራሰት እግል አህትማም ናየ ምን ረኤ ዲበ ድራሰት እትደግፈና። አደ ናይ ምሰ ምን ሰዓት 7 እስክ ሰዓት 10 ለሀላ እግል ሕፈዝ አንበትኮ። እትለ ኢፈዴኮም ገብኢ ሽቅል ክን ሳደፌኒ ምን ገብእ እንተ ናይ ምሴ ሳት 4 አላርም እንደ ወዴኮ ቃምጥ በህለት። እስክ ሰዓት 6 እስከ ክላስ አትየ አሰብሕ ብዛት ፍሬሽ እንደ ህሌከ ዶር ተሐፍዝ መረ ግሩም ቱ። አዜ ከላስ አሰብሕ እብል ዮም ሓፍዘት ናይ ምሴ ሓፍዘት ይህሌኮ ናይ አሰብሕ ክም ናየ እንደ ጸበጥክወ በህለት ቱ። ሳት 4 ቀንጥ ናይ አሰብሕ እስክ ሰዓት 6 ለሀለ ሐፍዝ ሐቆሀ ናይ መዳሊት መድረሰቼ ገለ ወዴ። እብሊ ብዛት ለፈትረት ለአሰብሕ ሐፍዘ ለሔሰት መጥቼ ዶር ሬኮ ወላ እምትሓን ብክ እንደ ልብኑ ፈጅር ላሊ እግል አቅስን ህሌት እብል ሐንገልዬ ሰክብ። ሰዓት 4 ያ ሰዓት 3 ወዲ እስክ 4 ቀንጥ እቱ አላርም ወምን ሕፍዝ ሐፍዝ ወሰኒ ሀመጡ በህለት ቱ ንቃጥ። ክምሰል ዐለ ለሓለት ናይ ሕፍዝ ናየ በህለት ቱ። ግሩም፣ አዜ ዶር ናይ ዋልዴንክ ኮፎ ዐለ ወድራሰት ዐለት እግሎም በዲር ወዲብ ሰደይት ናይከ ኮፎ ዐለ? አይወ፣ ህቶም መድረሰት ዐለት እግሎም በህለት፣ ላኪን መድረሰት ገብእ እንደ ህሌት ሐቆ ሕርየት ይደርስ፣ ቀደም ሕርየት ደሩስ ለዐለው ዲብ ሜዳን ቱ በህለት። ምስለ ድራሰት፣ ምስለ አተሐሳስባት ለሰዱን ለዐለው ህቶም እቲ። ክን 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 ግቱብ ደይ ህሌት እግልኪ። አዜ እምዬ በዲር እንደ ናይ ዐረብ ቱ አክተር ለዳርሰ፣ ሱዳን ነብር ሰበት ዐለት አክተር ድራሰት ዐረብ ተ። ሱዳን ከ ዲብ ዐረብ ሰበት ጨቅጦ እንግሊሽ ገሌ ይሀላኒ። ላኪን ዲብ እላ ለህለው መደርሲን እንደ ሐመድኮም እግል ሕላፍ ኢቀድር፣ አደ ለቃየረው ገሌ ህለው ሸቅል እንሰር ይህለውኒ በህለት ቱ። አነ አብሽርኪ ክን ክን ደይ አደ ዋልዴንዬ ብዛት አቡዬ እብ ተለፎን ቱ ለራቅበኒ። ሚ ወዴኪ ነቲጀት ከም ፈገርኪ አደ የምክን ዮም ዲብ እሊ ሰነት እለ ክን አወላይት ፈገርኪ ምን ገብእኒ ሽልማት ህሌት እግልኪ ገሌ ልብለኒ ለአሳጅዐኒ። ምትሐዲ ክን ሐደ ህሌኩ ሓጀት። እለ ሓጀት እለ ግትርኬበ ገብአከ ምን ገብእኒ አወላይት ግትፍገር ህሌት እግልኪ እንደ ቤላ ሙሽ ናይኒ ሙሽ ሀለ ገሌ እቡ ለአሳጅዐኒ በህለት ቱ። አቡዬ ክን ዮም እደ ሐማቅኮ ምን ገብእኒ እግል ሀምጽ እግልዬ ኢኮን ክን እግል እፍገር ህሌት እግልዬ እንደ ብሎም በትኩ። ወምነቶም አብሽርኪ መጦርኪ ህሌነ። ጨቀጥ ከማን ዋልዳይቼ ናይ ሽቁል ቤት ገሌ ይወደ ዲቤኒ። ዮም አሳይመንት ብዬ ይማ፣ ሆምወርክ ሀላ እግልዬ ገሌ ቤልኮም ገው ክን ሆምወርኪታት ብዬ ያ ናይ ግሩፕ ሽቁል ሀላ እግልዬ ምን ገብእኒ ክን ሽቁል ህዩ ብዬ ሀላ ገሌ ብለ። ደሐን ሽቁልኪ ሽቃይ ተዓሩብ ብዓፍየት ለሀበኪ ረቢ ትብለኒ። ወክምሰል እንደ ቤልኩ ናይ ዋልዴኔ ብዛት መረት ዶር ትልዓላ እግሉ። ዳርገ ሽቁል ቤት ብዘሕ እሽቅያሚ ይአምርኒ። ተሽጅዕ ምን ገው ክነ። ግሩም፣ አዜ ዲብ መድረሰት ብዙሕ ወራታት ገብእ። ጅግረ ናይ ኩረት እገር ሀላ፣ ሳምን ርያደት ሀላ፣ ናይ ዓዳት ሀላ። መሻረከት ናይኪ ዲበ ገብእ ለዐለ ወራታት ናይ ርያደት ሄኒ ኮፎ መስል ዐለ? ዲብ ወራታት ናይ መድረሰት መራት ለዐልኩ በህለት ቱ፣ ዲብ እይ በርናምጅ ሀላ ምን ገሳተፍ። ከምለ ናይ በሀል ብዙሕ ኢገብአኮ እንዴ፣ ላኪን መጃል ናይ አፍሱል ምስል ህሌት ምን ገብእኒ መቃለበት ቤን ሱሳይ ሳብዓይ ገልያ ቤን ናይ ሪዲን ወደው ግነ ምን ገብእኒ ውድድር ናይ ክን ዲብ በይቲን ሀላ ግነ ምን ገብእኒ ምስለ ልሳተፎ ክን ፈስል ሕረው ልትበሀሎ እግለ ፈስል ለፈስልዬ ለአክተይሩኒ በህለት ቱ። ለአክተይሩኒ አልሐምድላ እስክ ለዮም ክጅልቶም ይአምርኒ አልአወል ፈግር ዐልኩ በህለት ዲብ በይቲን ሃይ ስኩል ናይ ዲብ በይቲን ዐልኮ ጂነር እንደ አነ ናይ ጀነራል ናውሌጅ በህለት ቱ። ዲብ እለ ዲብ እሳተፍ ቱ ኤለመንታሪ ከማ እግለ ቤልኮ ከብ ደንጎበ ናይ ምን ሓምሳይ ቱ ለድራሰት ተፍሀመና አንበተት። ግሩም፣ ዲብ ሳዋ ሄኒ እንተ ሐተ እንቲ ወሰለስ ነፈር ዲብ እንቱም ቱ ለኬን ከሬኩም ሄራር ናይ ሳዋ ሄኒ ኮፎ መስል ዐለ? አይወ፣ ምን ለሳዋ አደ ሰለስ ነፈር ሰከንድ ስሚስተር ሰለስ ነፈር ተረፍነ። አደ ገል ሰለስ ነፈር ወላ ዐረብየት እግል አዝዞ እግልከ መረ ክቡድ ቱ። ሰለስ ነፈር እግሎም እንደ ቤለት እት መድረሰት ኮፎ እንደ ቤለው መዋሰላት ምስለ መሻክል ናይ መዋሰላት ለሀላ ኮፎ እንደ ወዴና ዐረብየት ንልአኩ እግልኩም እበ ጸበጥኩሞም እንደ ጸበጥኩሞም አፍዓበት ክምሰል ተመጽኦም ወደው በህለት ለዳይሬክተር ናይና። አነ ልብለና ይኸው ክን ሱዱፍ ይሀላ፣ ያ አጀኒትኩም ነናይኩም እንደ ነስአኩም አብጽሕዎም ልብሎም ግለ ዋልዴን። ያ ቅንሳት። ኸላስ የለ ለትበህሎ ለኢትረሰዐ በህለት ቱ፣ እሲት ዐለት እብ ሪፈር ገይስ በህለት ቱ፣ ክን ናይ ውላደት ገሌ። ምስል አምበላንስ ሰላሲትነ ዲብ አምበላንስ ወዳውና፣ ምስል ዳይሬክተርና ወምስል ለእሲትነ ለሪፈር ገይስ ዐለት በህለት ቱ ጊስነ። እልን ገይስ እንደ ህሌነ ዲብ ገበይ ለእሲት መሐጠት ዲብነ ወዲቡ ወልደት በህለት ቱ እሲት ወዲቡ ዲብ ገበይ ብዙሕ ትለከልአነ። ምስልነ አምበላንስ ጥረ እንደ ህሌከ ሐራስ እንደ ወልደት ዲበ መረ ክቡድ ቱ። ወብለ ሰዓት 3 ገለ ገብእ ናይ ላለ አፍዐበት አቴነ በህለት ቱ። አፍዐበት አደ ሰለስ ነፈር ምስለ መድረሰት ናይ አፍዐበት ትከረ ለዐለት ምስለ ሐበረውና ወዲቡ ሳዋ ከሬነ በህለት ቱ። አደ ንከረ እንደ ህሌነ ህቶም ክልኦት ጀናቶም ወለ ፈክ ሕምቆም እግል አሕድ ተስጅዕ ወዱ ምስል ወላ ጉስያም ቱ። አነ ላ አዋልድ አፍዐበት ይአምረኒ። ለዳይሬክተር ቱ ለአምር ወአቡየ ምን እለ ስክ አፍዐበት ታሌኒ በህለት ቱ። አምበላንስ ምስልዬ ጌሰ ወለቼ ክኒ ኮፎ ጠልቅ። አደ አንሳይት ጠም ሐብራካ ተሐዴ ወኮፎ እንደ ወዴኮ አደ ዲብ እለ አካነት ዲበ ባስቶር ዐረኮስ ምን ይበል። ደሐን ለአጀኒት ድምስል ህለው አሕስ ሰጅዕ። አነ ኮፎ እግል ግብአቱ እንደ ቤልኮ መረ ሀመት ዐለት ዲብ። ለአዋልድ ከ ባረከላ ፊሀን። አወል መረ ትፈከራየ፣ በሐተ ምጸቼስ ትፈከራየ ዲብ ለነ አፍዐበት። ደሐን አብሽሪ፣ ምስልነ ሕነ፣ ምስልነ ህሌኩም፣ ምሽ ከላስ አብሽር፣ ሙሽክለት አለቡ ገሌ ልብላ። እብላነ ሳወ ንትከረ። አደ ሳወ ነአተ እንደ ህሌነ እግለን ቱ በስ ለኡምረት ዐልኩ። አዳም ብዕድ ኢተአምር ነገር። ያለ ከላስ ምስለ ናይ ኮሮና ለዐለ ገለ ሰለስ ዮም አርበዕ ዮም ሐቴ ቤት ጸንሐነ። ሐኮ ሀተን እንደ ሳልሳይ ተርፈያ ምንዬ፣ አነ እንደ ካልኣይ ትበሀልኮ በሀለቱ። እንደ ካልኣይ ደል አዋልድ ለህን ደሐን ኡምርተን ዐልኮ ዲብ ገበይ ምስል መጠነው ከም ዮም ከልአኮ ምስለን። ከፎ እግል እውዴቱ። ዲብስ ለሐያት ዲብ እንደ ካልኣይ ከፎ እግል ትሳድፈኒቱ። ምን እግል እበልቱ። ወላ ትርእየን እንደ ህሌከ አደ ከላስ ለአዋልድ ለመስረዕ የለ በጽሐተኒ ኬነይት ወላ አባልዬ መራተው ምሽ ሐቴ ቤት ትምህርት ማሂመት ሐቴ ክም ቤለው ክም ሰለመው ወላ ህቱ እግል ህናይ ልውደ አምረተ በሀለቱ። ወዲቡ ማሻአላህ ሰኒ ከበተያን አዋልድ ቤት ለበጽሐያን መረ ጥዑማት በሀለቱ። አዳም ክኒታ እንሰር ዲብ አነ 11 ዲብ ደርሱሳት መረ ለአማራሀ ዲብ ዐለ። እንተ ሀና ሳዋ ገይስ ህሌክ ሳዋ እግል ክኒ ሳድፈኪቱ አዋልድ ክኒ ዋድያ ቤለው አዋልድ ክኒ ዋድያ ደሐን ክምሰል ረኤኩ ቤለው። እሊ ኩሉ በሀል ለዐለ ወላ ሐቴ ኢጸንሐተኒ ምኑ ዲቡ። ሰኒ ከበተያኒ ወዲቡ አደ ሚቱ ዲቡ ልሰምዐከ ህተን ወለት መድረሰተን መልህየተን ሐቴ መጠን ጋንሐን አክባርክን ሚቱ ከፎ ህሌክን ገለ ትብለን። አነ ለጋንሐኒ አለብዬኒ። በለቶ እንተ ቀዳማይ ብርጌድ ህሌኮም ካልኣይ ብርጌድ ምኑ መስንየትከ ትመጸከ ተአትሃጅከከ ሰንበት ገሌ አው አዳም ምስል ትትፋቀድ ዳግም። ዲበ መድረሰት ምና ለዐል ሐያተ መድረሰት ደሐን ዐለት በህለት። ዲበ ቤት ላኪን ሰንበት ምን እግል እበልቱ ገ ላኪን ኖስከ ለህናይት ወድዩ ህሌት ኢኮን፣ ኖስከ ለትፈጥሮ ምስንዮት ሀለ ኢኮን፣ ኖሸ ምስንዮት እግል እፍጠር አንበትኩ በህለቱ። እት ካልኣይ ብርጌድ መስንየት ክም ወደ ሳልሳይ ብርጌድ ጠራት ከም ለሀልያ እግልዬ፣ ገለ ምሽ ትሰአ ወላተን ገለ ኖስካ ዲብ አሕድ ለልትወዴ። እብሊ ኖሸ መሳኒት ርሕየ ወዴኮ በህለቱ። ምን አዋልደ መስረዕየ ካርጅ መሳኒቼ እግል ልምጣነ አንበተየ በህለቱ። ክም ሰንበት ጋንሐኒ ጋንሐን ገይሰን። እብሊ ኖሸ ከም ሐያት ክም ኖሸ አጥዕማ በህለቱ። ኖሸ እግል አጥዕማ ሌት ዮም ለእግል ትጥዓም ይቀድርን እንደ ቤልኩ ኖሸ አሳኔኩ በህለቱ። ወክድ መስል ሐያት መድረሰት ህዬ ጥዑምቱ። ምና ክልኦት ነፈር ምስልዬ ጋይሳም ዐለው። ሳልሳይቶም አነ በህለቱ። ለኦሮ ምስል ሐተ ክላስ በጽሐና። ዲበ ሐተ ክላስ ክምሰል በጽሐና፣ ማሻአላህ፣ ምስል ውላድ ዐድ ሕና ወክድ ዕርፍ ንትራከብ ዲብ ሐተ ክላስ ሰበት ህሌነ ወገሌ ጥዑም ሓለፍኩ በህለት። ግሩም፣ አዜ ምን ሴዕ ቆምያት ወምን ስስ አቃሊም ለመጽአው ቶም ሳዋ ብዝሓም ቶም፣ ወእንቱም ሰለስ እንቱም ትክርያም ዐልኩም ዲብ ሳዋ። ከከፎ ረከብኩም አልሐያት ዲብ ሳዋ? አወል መረ ትከብደከ ወላ ትርእዩ እንደ ህሌከ ልትትሓበር ዲብ አወል መረ ክቡድ ቱ። ትም ቱ ለትብል እስክ ክልኤ ሸሀር ትም ሓለፍኩሃ አነ። ምን እንደ ቤልኮ እሊ ኩለ አዳም ካልእ ከብድ አሕድ ትርእዩ እንደ ህሌከ ምስል ስዕ ቆምየት ሰማን ቆምየት ልትትሓበር መረ ክቡድ ቱ። ኦሮ ተከነ ናይ ጠባይዕ ቡ። ኦሮ ኢትነቅም እንደ ርኤከ እግል አሽቄከ ፈቴ እንደ ቤላ፣ ኦሮ ሀለኬ ናይት ሕልና እንደ ወዳ ለመስኪን ገለ እንደ ቤላ ብዙሕ ቱ ለትርአ ዲቡ። አደ ምስለ ጠባይዕና አዳም ትርኢ እንደ ህሌከ አወል መራ ትከብደከ ምስሉ እግል ትትሓበር። ላኪን ሐረም ቤልኮ ፍንሃይ እሊ ብዝሐ አዳም አነ ከም ሀና እግል እምሰል እንደ ኢገብእ ክምሰለ ጠቢዐት ናዩ። እሊ ነፈር ተ ክመ ጠቢዐቱ መሳሰል እብሉ እንደ ቤልኮ አደ እለ ክእነ ገብአት ምን ገለ ወለት ለምስልዬ ህሌት ደሐን እለ ፍላነት እብለ ተሐይስ እንደ ቤልኮ ክምሰልሁ እግል አትዋህዶ አንበትኮ በህለቱ። ዲባ ሄራር ናይ መድረሰት ናይና ዲቡ ሳዋ መረ ድራሰት ህሌት። ክም እሊ ኖስከ እሊ ወዴከ እበ ምን ገብእኒ ምስል ቱቶርያል ናይ መደርሲን ወለ ዲቡ ለደርሱከ ዲበ ክላሳት ለመደርሲን መረ ግዱሳም። ለትአበ እግልከ ህሌት ሚ ተ አስእለናተ ሕነስ ፍላናይ እንተ ክእነ ትገብእ ህሌከ አርኤነ ፋህምከ ወለ ለእስታዝ ልብለከ ለሐዴኒ በይንዬ እግል እርከበኒ ቀድር እንደ ቤለስ ወለ ከፎ አግቡይ ናይ ሕፍዝ ትትሰአሎም በህለቱ። ክብል ለመደርሲን ናይ ሳዋስ መራቶም በህለቱ፣ እንደ ሐመድኮም እግል ሕለፍ ኢቀድርኒ በህለቱ። ወለ ብዛት እግልዬ አነ ክኒ ምን ሰምዐ ወገሌ እሎም ክላስ ቶም ለውላድ አስመረ ገሌ ህለው፣ 11 ከም ዐልኩም ገሌ እንደ ቤለው ተናክፉነ፣ ሰለስ ነፈር ቶም ገሌ ቤለዎም ተ። ከደ በይኖም ቶም ገሌ ክም ሰምዐው ዲብ እንቱ ለአደርሱነ ሚ ተህለ እግልኩም ሀና እድሪስ ንሰአሉነ በህለቱ። ሕፍዝ አግቡይ ጋል። አደ ከመ ትጠበሩ ኩሉ መረት ኢገብእ እግልከ። ዲብ ሞዴል ሰኒ ጉስኮ በህለቱ ቱ ነቅጠት አምጽት ዐልኮ በህለቱ። እንሰር ፍዕለን ዲብ እለ መድረሰት ናይነ ሞዴል ኢሀላን። ብዛት እግል ሰለስ ነፈር ሞዴል እንደ ቤለው፣ ድግማ እንደ ቤለው ምን ናይነ ብዝሕ ኢዐላን እምበል ሐት ሐተ ሙደርሲን ትወልፍዝ እንደ ተናከፈው እግልነ ለወዳኑ በህለት ሳዋ። ወከላስ እብላ ዲባ ናይ ማትሪክ ኬናይት ናይ በክት ሀላ እንዴቱ ዋን ፎር ጌሰተኑ በህለቱ። ዋን ፎር መራቲ ከበትኩዋ እንዴቱ፣ ላኪን ኩሉ እግል ሰኔት ከገብእ ልትበሀል ኢኮኒ። አልሐምድላ እግል ሰኔት ቸ ገብአት 12 ፈስል ተማ ዋን ፎር አምጸኮ። ወዲብ ናይ ተዕሊም አትመምኮ ሐቆሀ ዲብ እላ ሚኒስትር ሕርሻ በጽሐኒ በህለት። ግሩም፣ አዜ እንቲ ዲበ መጃል ናይ ሐርስ አው ዲበ ውዛረት ሐርስ ህሌኪ በለቱ፣ ከዲቡ መምክን ክም ሐኪመት አው ፍድኢት ናይ ንዋይ ህሌኪ። ሌኒ ኮፎ ሐሬክዮ? አወል አነ በዲር ምን እለ እንዴ ይበገስ መራት እብ ኬሚስትሪ ሻጥረት ለዐልኮ በህለቱ። አዜ ለሀደፍ ናየመ ዐለ እብ ኬሚስትሪ እግል አትምም። ኬሚስትሪ እንዴ አትመምኮ ክም ፋርማሲስት እግል እግባእ ክምሰልሁቱ ለዐለ እግል። ላኪን እብ ቤትና ደም ልብሉንስ ዋልዳይትና ሀና ሕርሻ ወሔሰተኪ፣ እንቲ ኩሉ መረት አግሪካልቸር ኢጫቅጢ ዲባኒ። ኬሚስትሪ ሌጣቱ ለትብሊ ወለንቃጥ ናይኪ አክተር ዲብ ኬሚስትሪ ቱ ለትወቀላ፣ ለሰበብ ሚ ቱ ገለ ትብለኒ። ላለ ይማነ ብላዬ ተሐይሰኒ ኬሚስትሪ እግል አትምም ቱ እንዴ ቤልኳ ክምሰልሁ ዐለ እግል። ወለ ዲብ ሳወ ኬሚስትሪ ትጨቀጥ ለዐልኮ። ናይ በክት ሀላ አግሪካልቸር በጽሐተኒ። ሐቆ በጽሐተኒ አዜ ምስለ እግል ከፎ እንዴ ወዴኮ እመሳሰል። እግል ከላስ እደለ ናዬ አና ዶር ናዬ ውዛረት ሐርስ በጽሐኒ። ከፎ እንዴ እግል ትከበቱ ህሌት እግልዬ። ከፎ እግል እሽቀ ዲቡ ህሌት እግልዬ። እንዴ ቤልኮ ከበትኩሁ በህለቱ። ከበቱ እንዴ ህሌኮ አዜ ምስለ ናይ ድራሳት ናይ አሰቦሕ ክኒ አካዳሚ ወዱ ግና ናይ ምሰ ዐለት ድራሰት። ምስለ ሓለት ጀው ናይ ባጽዕ ከምስል ሐፋነት ምስል ተለገብአት። አልሐምዱሊላህ ዲባ ሕርሻ ምና ቶፕ 10 ለአተበላየ ምና አወላያት ፈገርኮ በህለቱ ወሸለምኮ ዲብ ዞባ በህለቱ። አሀመ ሺ ዲባ እርትካዝ ዲበ ድራሰቶ። አዜ እሊ ፈስል እሊ ዲብ እለ አካን እግል ክላስ ወርክ እግል ቴስት ሐፊዝ በን እንዴ ይገብእ፣ ለሕፍዝ ወለ ክላስ ወርክ ቴስት አላብከ እንዴ ቤልከ፣ ፈደን ሕና ዲብ ምን ወደ በዐድ መራት ትርአ እንዴ ህሌከ ወለ ዲብ ቤት፣ ፈጅር ክላስ ወርክ ብየ፣ ፈጅር ቴስት ብየ እንዴ ቤልከ እግል ትሕፈዝ አላብካኒ። ለሕፍዝ ዲባ ፍሪ ለህሌከ ላዝም ለከራስከ እግል ትቃልዑ ህሌት እግልከ። እስታዝ ዮም መድረሴና። ሕነ እስክ ምክን ክን ዲብ ሚ ሕሰት ሐምቅ ህሌኮ። ወላ ዲቡ ህሌነ ሕነ ደል አትማምና፣ ወለ ህለው ብዕዳም፣ ወለ ግለ እስታዝከ እንዴ ጊስካሁ፣ አደ ብዛት አብካት ናይ ሸቅል ብዞሕ ሰበት ኢሀለ፣ ለሙደርሲን ግስያም ቶም፣ 24 ሰዓት ግስያም ቶም። እንዴ መጸካሆም እስታዝ አርኤኒ፣ እለ ኮፎ ትገብእ፣ እለ ኮፎ ትገብእ ዶር ትብሎም ለሔሰት ታብል በህለት ቱ። ወእርትካዝ ዲበ ድራሰት፣ ወለ ናይ እድንየ ህለው ክምሰልሁ፣ እብለ እድንየ ከሸቄ፣ በዐል መስኡልየት ኢልትሐገልኒ። እለ አድሓ የምክን ለእድንያከ ሸቄካ ምን ገብእኒ፣ ወክደ ላሊ በደል ዲብ ፍልም ተሓልፋ፣ ዲብ ጌም ተሓልፋ፣ አክየር በደል ማ ዲብ ድራሰት በህለት ትትሓልፋ ለሐይሰከ በህለት። አዜ ምስለ ተጠውር ለሀላ፣ ኦክስፎርድ ዲብ ሞባይል መጽአ ግና፣ ኩሉ ወላ ሳማራይዝ ወላ ኮሽንስ ዲኮመንቲ፣ ኩሉ እቡ ትልዝርገሕ ሀላ። ዲር ንሕነ ዲብ ዘመን ናይነ በዐድ መራት ክን ለአክር በህለት ቱ፣ ተለፎን ገለ ሰበት ዶር ሐተ ምስለ ናይ ኩነታት ትርአ እንዴ ህሌ፣ ላይብሬሪ ገለ መለት ገይስ። አድ ላኪን ወለ ሼር እንዴ ወዴከ፣ ወለ ፎቶኮፒ እንዴ ወዴከ፣ ወለ ፕሪንት እንዴ ወዴከ፣ ለአሰለት ቤትከ ትጽበጥ ትቀድር በህለት ቱ። አደ ክምሰልሁ አግቡይ እንዴ ትነፈዐው፣ ሼር ምን አሕድ እንዴ ወደው፣ ፕሪንት እንዴ ወደው፣ ወለ አስእለት እንዴ አዳለው፣ አግቡዮም ሕፍዝ እግል ለአተላሉ ለርሖም እግል ልጀርቦ። ላዝም እስታድ ይጀረቤኒ፣ እስታድ ሞዴል ይወደ እግል እግል ትብል አላብካን። ወለ አስእለት ነአፍገርከ ኖስከ ሸቅዩ፣ ወአክለይ ደረጀት ክም ህሌከ ተአምር ብከ በህለት ቱ። ግሩም ሀና፣ አዜ ክም አግለ ሸርሐኪ ብዙሕ ቱ ኢኮን ለመታክል ለዐላ፣ ክቡድ ለዐላ፣ ብዙሕ መስደድ ሐለፍኪ። ክም አግደ መታክል አነ እለ ዲብ ሐያቼ ሐለፍኳ ከብደት ዲብዬ ለትቤላ፣ ምስላመ ክም አግደ ረሀየት እትለ ተዐወትኮ ለትቤላ እተ አጃጊረን ሚ ሀለያ? መረ ምሽ ሳደፈተኒ ክብደት ለዐለት በህለት ቱ። እለ 11 ፈስል እንዴ አትመምኮ ምን ዐጀ ሰነት መትፈንታይ። ፍንቲት ብዝሕ ሰበት ኢገብአኮ መረ ከብደተኒ እግልዬ። ወላ እግለ ዋልዴንዬ ይአፈግር እግሎም እንዴ ተዐልኮ ደሐን እግል ኢጊስ ቱ አነ አብሽር ሰኒ ሌኩም ገለ እብሎም እግሎም ወላ ፈርሀት ናዬ አርእዮም ይዐልኮኒ። ላኪን መረ ከብዴኒ በህለት ቱ። ሐረ ዲቡ እግል ትትሓበር ለሐያት እግልዬ አግደ ምሽ ክብድት ለቤለት ዐለት ቱ። ፍንሃየ ደሐን ገብአኮ፣ ሐቆ ምን ሳዋ ፈገርኮ ኬነ ዲብ ድራሰት እንዴ አነ እግልዬ ሳድፈኒ ለዐለት እጃዘት ለትሀየበ። መሳኒቼን ዲቡ ለወዴኮሁ በህለት ተ ምስለን ህተን ገይሰ፣ ሀነ እንገይስ ህሌነ ገለ እንዴ ቤለ፣ ያኒ እስቤዘተን ገለ መለ እግልዬ ለሐድጋ። እንተ ሰበት ዲብ እለ ተርፍ ህሌክ ምስለ ናይ ሕኩመት ገለ እስቤዘት ሰዳይት ገብእ እንዴ ቤለ። ደሐን ገለ እብለን አነ ለርሕዬ እንዴ አትአማመንኮ፣ ላኪን መረ መታክል ዲብ እለ ናይ መዋሰላት፣ ናይ ሪም አርድ መረ ሳድፈኒ ዐለ በህለት። አደም ወዳነ እብለን ዲቡ እተርፍ። ሀነ አብሽርኪ ለውዛረት ሐርስ እንዴ ሐመድክዎም እግል ሕለፍ ኢቀድርኒ። አብሽርኪ መጦርኪ ህሌና ሚ ሀላ ገለ እንዴ ቤለው ነአሙኒ ከለአሳጅዑኒ ዲብ ባጽዕ ዲብ አነ በህለት ቱ። እንቲ ማሂመት እንቲ ሐተ እግል ክረከብና ምን እለ ዐድ ኩሉ ምስል ንኡስ ዞባ ገለ እንዴ ቤለው ህቶም መረ አልወዱኒ። ዲብ እለ ስስ ዮም፣ ሰብዕ ዮም፣ ሰማን ዮም እንዴ አልወደ ዲብ ገሰ ባጽዕ ሓልፋ ሚ ወደ እንዴ ቤልኩ፣ ምስለ መሳኒቼ አዋልድ ዐሰብ ዐለያ፣ ሕነ ግድም ሪም አርድ መዋሰላት ገለ እንዴ ቤልኩወን፣ ዲብ ገሰ ዐልኮ። ወደ መዋሰላት መራ ቱ። ወለ እግል እምጸእ ዕረፍት ሸህር ሀበውነ ምን ገብእኒ፣ መዋሰላት ጊስት ወምጽእ አቅባለት 2000 ርያል። 2000 ርያል ደባየት አፋግረነ። 1000 ርያል ምን ባጽዕ ማህየት ሸህር 3 እንዴ ተአንበተው እግልነ፣ ለ1000 ርያል እግላ ለሀይቡን ህለው ለማህየት 1400፣ 400 ናይ ገበየ ገብአት ምን ገል 1000 ርያል ዲበ ጊሰት፣ ዲበ ምጸት ተአንተም። ጊሰት ምን ጀዲድ ምስል ዝሩፍ ህሌት ምን ዐድ ሐድ በህለቱ። ክብል ናየ መዋሰላት ምስል ዝሩፍ ወላ ስስ ዮም ደሐን ምሽክለት አለብዬ እንደ ወሰንኮ እግል እጊስ ትቤሎም ገል ዐረባት ለነአይሽ ህላየ ኢኮኒ እም መዋሰላት። ግሩሽ ተሐዴከ 2000 ርያል እንደ ጸባጥከ ትትሐረክ ህሌት እግልከ። እብሊ መረ መታክል ማለት ናይ መዋሰላት ገሌ ቀንድል አሉ። ከም ረሀየት ኬናይት እትዐጀብ በጽሐኪ። አክል ግስኮ፣ አክል ተሐደ አትዮ ከምስል ለአዳም፣ ምስለ ሙጅተማዕ፣ እንቲ ምን መሳኒት ክም ትፈንቴኪ ከትገይስ ህሌኪ። ተንመ ዲብለ አካነተን ህላየ ኢኮን፣ ምስለን ምትፈንቲ ያለ ወለት እድሪስ ሄነይት ከትገይስ ህሌት፣ አይ አካን ገት ትብጻሕ ተሐደል ህሌት ልብለ ለዐለው በህለት። እግለ ሰጅዑነ ለዐለው፣ እዴማ ምስል አብሽር ልብሉነ ህለው። ላኪን እንዴ ግስኮ ወዲብ፣ እንዴ ደረስኮ ወዲብ ዐጄ እመት መዳቢ እለ መራተ ለተፈርሐኒ በህለት። ግሩም፣ ዲብ አክር እግል ቲቤላ አው እግል ተሓሊፈ ለትሐዜ ልእከት ህሌት ምን ገብአ ወርሳለ? አወል ክሊትና እግል ንድረስ ብዲብነ በህለት። ወላ ንኡዝ ዘብ አሮራ እንዴ ገብእ፣ ኩል ዓመት ለህሌና ሸለል ብዛት እምብል ህሌና ጠለበት ድራሰት አይ አካን ክምሰል ተበጥሕ። ወላ ኮምፕሊት ትወልፍዝ ገብአካ ምን ገብእኒ፣ ዲበ ኦርኔት መልእ እንዴ ህሌካ፣ በደል ክእነ አና ሳምዕ አና ገለ ትብል፣ ኮምፕሊት ትወልፍዝ አና ምን ትብል ተሐይስ እግል በህለቱ። አሻን ክዳ ዲበ ድራሰት እግል ነአርተክዝ ህሌት እግልና፣ ወላ ምስል ናይ እድንየ ገለ እንዴ ርኤና ገርሕናስ እግልና አዳክም ማይ አላብናኒ በህለቱ። ክእብሊ አብሽርክን ድራሰ ወላ አዋልድ አንሳት ብዛት አደነ አልሐምዱሊላህ ዮም እግል ዋልዳየ ሰድዩ ህሌኮ ዲብ ቤት። እለ ኩሉ አዳም ተብዐት ቱ ለሔሰ ገለ እንዴ ቤሌከስ ጀነ ተብዐት እግል ልብጸሕ ቀድር አንሳይት አየ በጽሕ ልብለ አትሐሳስብ ዐሉ። ዮም አነ መጦር አቡየ ማህየት አተሌኮ እግል አቡየ ሰድዩ ህሌኮ እብለ ዋልዳይቼ ምን መሐገዳራት ተዐብ ሀለት። አዳ ሻንክደ እግል ንድረስ ህሌት እግልነ እንዴ ቤልኮ እትፋነ በህለት። ግሩም ሻበት ሀና፣ ሕናመ እት ለትወቀለት ደረጀት እንዴ በጽሐኪ፣ ምን ሸሃደት ዲብሎማ ወምኑ እብ ዲግሪ ወምኑ እብ ዲግሪ እንዴ ደሐርኪ፣ እግል ዐድኪ ወእግል ወጠንኪ እግል ትግብኢ ሰእያትናተ፣ ወላመ ሀደፍ ለእግሉ ጻብጠት ዐልኪ ሄኒ እንዴ ተዐወትኪ ዲቡ፣ ክመ ሕልም ናይኪ እግል ትርከቢ ሰእያትናተ። ሓይሳም ወሓይሳት መተቅብለት በርናምጅ ቴራብ፣ እግል ዮም ምስል ሻበት አው መሰል ሰኔት ላታ ሻበት ሀና እድሪስ ምን ምዴርየት ማይ ህመት ለወዴናሃ መቃበለት እትላ እንዴ አትመምና እግል ንሳረሕ ምንኩም ቱ። ለመጽእ ሀላ አውካድ እብ ጽባጥ እግል ንምጸኩም ቱ። አስኩ ደሐን ወሰላም ሀደግነትኩም።